ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། སྐྱོད་པ་ང་དང་དེ་རིང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་2། ཏེ་ནེ་ཆོ་འཕྲུལ་ཟླ་བའི་ཚེས་པ་2སི་ཞག་ག་ཏེ་ནེ་སྟོན་པ་ཏེ་ནེ་ཐུགས་རྗེ་ཅན་ནི་ཏེ་ནེ་རྫུ་འཕྲུལ་ཅི་འདྲ་ན་མཛད་དེ་སྐོར་ལ་ང་དང་སྐར་མ་གཉིས་གསུམ་ཞིག་ཞུ་ཞུ། སྐྱོད་པ་ཏེ་ནེ་ཚེས་པ་2སི་ཞག་ག་ཏེ་ནེ་ང་དང་ད་མདང་ནེ་ཞུ་ཁན་ཙོགས་ཏེ་ནེ་ང་དང་ཚེས་པ་1ནེ་15ཚག་པ་ཏེ་ནེ་རྫུ་འཕྲུལ་འདྲ་ན་ཅིག་དང་མཉམ་པོ་ཏེ་ནེ་རྒྱལ་པོ་རེ་རེ་སི་སྦྱིན་བདག་མཛད་ར་ཅིག་དང་སྟོན་པ་འཁོར་དང་བཅས་པ་དང་ཏེ་ན་ཙོགས་ས་ཏེ་ནེ་མུ་སྟེགས་པའི་འོ་ད་སྟོན་པ་600 ཏེ་འོ་ན་ཏེ་ནེ་སྦྱིན་བདག་མཛད་དེ་ཏེ་ནེ་ཁོང་ན་གསོལ་ཚིགས་དང་ཏེ་ཙོགས་བསྙེན་བཀུར་ཞུས་ཏེ་ཏེ་ནེ་ཁོང་ནེ་ཆོ་འཕྲུལ་འདྲ་ན་མཛད་ད་ཀྱག། སྐྱོད་པ་ཏེ་ནེ་ཚེས་པ་2སི་ཞག་ག་ཏེ་ནེ་མདང་ཚེས་པ་1གི་ཞག་རྒྱལ་པོ་ས་རྒྱལ་ཞུ་ཁན་ནི་ཏེ་ནེ་ཁོང་སྦྱིན་བདག་མཛད་ཀ་རག། འོ་ད་ཚེས་པ་2སི་ཞག་ག་རྒྱལ་པོ་ཨུ་ཏྲ་ཡ་ན་ཞུ་ཁན་ནི་ཁོང་ཏེ་ནེ་བསྙེན་བཀུར་མཛད་དེ་ཏེ་ནེ་སྟོན་པ་དང་སྟོན་པ་ཐུགས་རྗེ་ཅན་དང་ཏེ་ན་ཙོགས་ས་འཁོར་དང་བཅས་པ་དང་ད་མུ་སྟེགས་པའི་སྟོན་པ་དྲུག་དང་ཚང་མ་ལ། སྐྱོད་པ་ཏེ་ནེ་ཏེ་སྐབས་པ་རྫུ་འཕྲུལ་ཅི་སྟན་ན་མཛད་ཀ་རག་ཞུ་ན་ཏེ་ནེ་བཅོམ་ལྡན་འདས་སི་ཏེ་ནེ་ཚེས་པ་2སི་ཞག་ག་ཏེ་ནེ་བཅོམ་ལྡན་འདས་ཁོ་རང་བཞུགས་སའི་ཏེ་ནེ་གཡས་དང་གཡོན་གཉིས་ཀ་ལ་ཧ་ལེ། ཏེ་ནེ་ང་དང་ཕྱག་གཡས་པ་ཕྱོགས་དང་གཡོན་མ་ཕྱོགས་ག་ཏེ་ནེ་རིན་པོ་ཆེ་ཏེ་ནེ་རི་མཐོན་པོ་གཉིས་མ་ནེ་གཡས་ལ་རི་མཐོན་པོ་ཅིག་གཡོན་ལ་རི་མཐོན་པོ་ཅིག་ཏེ་ཟུག་ཞིག། ཏེའང་རི་མཐོན་པོའང་ཏེ་ནེ་ང་དང་མ་མཛེས་པོ་ཏེ་ནེ་ཁ་དོག་ཏེ་ནེ་ལྔ་དང་ལྡན་ཁན་ང་དང་པད་ཀ་ལར་ཙོགས་ཡོད་ཁན་ཏེ་ཟུག་པད་མ་མཛེས་པོ་སུ་ཞིག་གི་མཐོང་ན་པད་ཡིད་དབང་འཕྲོག་ཅེས་ཅན་ནི་པད་རི་མཛེས་པོ་གཉིས་ཏེ་ཟུག་ཞིག་ཨ་ཟུག་རྫུ་འཕྲུལ་སྟན་ན་མཛད་ཀ། ཏེ་ནེ་ཏེ་རི་མཛེས་པོ་གཉིས་ཀའི་ཀ་ཏེ་ནེ་གཡས་པ་ཕྱོགས་ག་ཏེ་ནེ་མེན་ཏོག་དང་འབྲས་བུ་ཏེ་ན་ཙོགས་མེན་ཏོག་ལོ་ཏོག་འབྲས་བུ་ད་ཏེ་ཙོགས་སེ་ད་རི་གཉིས་ཀའི་ཀ་སྤྱི་བཏང་ནེ་རི་གཉིས་ཀ་ཁོ་ར་ཀ་ཏེ་ནེ་མེན་ཏོག་དང་ཏེ་ན་ཙོགས་ས་ཏེ་ཤིང་ཏོག་སྣ་མིན་སྣ་ཚོགས་ཁ་ཟས་སྣ་མིན་སྣ་ཚོགས་པ་རྒྱས་པ་མ་ནེ་ཏེ་ཟུག་ཡོད་ཁན་ནི་ཏེ་ནེ་སྐྱེད་མོས་ཚལ་ཙོགས་ཏེ་ཟུག་རིས་ཀ་ཏེ་ཟུག་ཨ་ཟུག་ཞིག་སྟན་ན་མཛད་ཀ་རག། ཏེའི་ནང་ནེ་ཏེ་ནེ་ཏེ་གཡས་དང་གཡོན་གཉིས་ཀའི་ནང་ནེ་གཡས་པ་ཕྱོགས་ག་རིའི་ཏེ་ནེ་རོ་བརྒྱ་དང་ལྡན་པ་ཏེ་ནེ་འོ་ད་ཁ་ཟས་ཏེ་ནེ་ང་དང་ཤིང་ཏོག་སྣ་མིན་སྣ་ཚོགས་མེན་ཏོག་སྣ་མིན་སྣ་ཚོགས་པ་ཏེ་རོ་བརྒྱ་དང་ལྡན་པའི་ཤིང་ཏོག་དང་ཏེ་བོ་མི་མང་པོ་ཞིག་གིས་ཏེ་ནེ་ང་དང་ཏེ་བོ་ཏེ་ནེ་ང་དང་ཅི་ཟེར་ཅེ་ན་ལོངས་སྤྱོད་དེན་ཅིག་དང་ཏེ་ནེ་ཡིད་ཚིམ་པར་ཅན་ཅིག་དང་ཏེ་ཟུག་མ་ནེ་མི་མང་པོ་ཨ་ཟུག་གཟིགས་ས་མཛད་ད་ཀྱག་ལ། ཨ་ཟུག་ཏེ་ཟུག་ཞིག་ཡོད་ཀྱག། ཏེ་བོ་གཡས་པ་ཕྱོགས་ག་ཨུ་ཟུག་ཞིག་ཁོང་རྫུ་འཕྲུལ་སྟན་ན་མཛད་ཀ་རག། གཡས་པ་ཕྱོགས་ག་རིས་ཀ་ཨུ་ཟུག་ཞིག་ཡོད་ཁན་ཅིག། ཏེ་ནེ་གཡོན་མ་ཕྱོགས་གི་རིའི་ཏེ་ནེ་མ་ནེ་ས་བཟང་པོ་མ་ནེ་ཆུ་བཟང་པོ་ཏེ་ནེ་སྤང་རྒྱན་མེན་ཏོག་ཡོད་ཁན་ཏེ་ཟུག་མ་ནེ་ང་དང་མ་བདེ་མོ་སུའི་མཐོང་ན་ཡིད་དབང་འཕྲོག་ཅེས་ཅན་ནི་ཏེ་ཟུག་རི་ཞིག་གཡོན་མ་ཕྱོགས་ག་ཏེ་ཅི་ཞུ་ཁན་ཙོགས་གཡོན་མ་ཕྱོགས་ག་ཏེ་བོ་ཏེ་བོའི་ཏེ་ནེ་ང་དང་དག་ས་ང་དང་ས་བཟང་པོ་དང་ཆུ་བཟང་པོ་ཏེ་ཟུག་ཡོད་སའི་རི་བོའི་ཀ་ཏེ་ནེ་ང་དང་མི་མན་པའི་འགྲོ་བ་དུད་འགྲོ་ལ་སོགས་པ་ཏེ་ཟུག་མང་པོ་ཞིག་གིས་ཏེ་བོ་ཚང་མ་ལོངས་སྤྱོད་དེ་ཏེ་བོ་ཚང་མ་ཚིམ་ཁན་ཚིམ་མ་ལོངས་སྤྱོད་དེ་ཏེ་ནེ་ཏེ་ཚང་མ་ཡིད་ཚིམ་པར་བྱེད་པ་འོ་ད་ཏེ་ཟུག་ཞིག་གི་ཁོང་ཚེས་པ་2སི་ཞག་རྫུ་འཕྲུལ་ཏེ་ནེ་སྟན་ན་མཛད་ཅེས་གཙོ་བོ་ཏེ་བོ་ནོག་ཧ་ལ། ཏེ་ནེ་སྟོན་པ་ཐུགས་རྗེ་ཅན་ནི་གཡས་གཡོན་གཉིས་ལ་རི་གཉིས་སྤྲུལ་ན་མཛད་དེ་ཏེ་ནེ་གཡས་པའི་ཏེ་རི་ཀ་ཏེ་ནེ་ཤིང་ཏོག་སྣ་མིན་སྣ་ཚོགས་ཁ་ཟས་སྣ་མིན་སྣ་ཚོགས་པ་རོ་བརྒྱ་དང་ལྡན་ཁན་ཡོད་ཁན་ཏེ་བོའང་ཏེ་ནེ་འགྲོ་བ་མི་མང་པོའི་ལོངས་སྤྱོད་དེ་ཡིད་ཚིམ་པར་བྱེད་ཁན་ཅིག། ཏེ་ནེ་གཡོན་མ་ཕྱོགས་ག་ཏེ་ནེ་ང་དང་འོ་ད་སྤང་རྒྱན་མེ་ཏོག་དང་ས་བཟང་པོ་ཆུ་བཟང་པོ་པ་ཏེ་ཟུག་ཡོད་ཁན་ཏེ་ཀ་ཏེ་ནེ་ང་དང་འགྲོ་བ་དུད་འགྲོ་ལ་སོགས་པ་ཏེ་ཟུག་མང་པོ་ཞིག་གི་ལོངས་སྤྱོད་དེ་ཏེ་ཡི་ཡིད་ཚིམ་པར་བྱེད་པ་འོ་ད་ཏེ་ཟུག་ཞིག་གཟིགས་ག་མཛད་ཀ་རག་ཧ་ལ་ལེ། ཏེ་བོ་ད་ནི་དག་ས་ང་དང་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ཏེ་ནེ་ཁོང་ཏེ་ནེ་ང་དང་རྒྱ་ཆེན་ཚོགས་གཉིས་མེད་ན་སྤྱི་བཏང་དང་ནེ་ཞུ་མཚམས་ད་ཏེ་དང་ཟུག་སོང་ཐོག་ད་ཡིན་ན་ག་ནེ་ཞུ་སྟངས་ན་འགྲིག་ཅེས་འདུག། པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནི་ཏེ་ནེ་ཅི་གསུངས་ཏེ་ཀྱག་ཞུ་ན་ཏེ་བོ་རྒྱ་ཆེན་ཚོགས་གཉིས་མ་ན་ཕྱི་ཉིན་ཨུ་ཏྲ་ཡ་ནའི་མཆོད་ཡུལ་དུ། བཞུགས་པའི་གཡས་གཡོན་རིན་ཆེན་ས་འཛིན་ཟུང་། ཟས་མཆོག་རྩྭ་འཇམ་བདུད་རྩི་འཚོ་བ་ཡིས། ཡོངས་གང་མཛད་པ་བསྟན་ལ་ཕྱག་འཚལ་ལོ་ཞུས་སེ། ཚེས་པ་2སི་ཏེ་ནེ་རྫུ་འཕྲུལ་སྟན་ཅེས་ད་ཅི་ངས་ཞུ་ཁན་ནི་དོན་དག་སྙིང་པོ་ཏེ་ནེ་ཨི་ཤོ་ལོ་ཀ་ཚིགས་བཅད་ཅི་ཡོད་ན་ལུས་སུ་ཀྱག། ཕྱི་ཉིན་ཟེར་ན་ཕྱི་ཉིན་ཟེར་ན་ཚེས་པ་2སི་ཞག་ག་ཞུས་ཏེ་ན་ཕྱི་ཉིན་དང་ཚེས་པ་1ནོག་པ། ཕྱི་ཉིན་ཨུ་ཏྲ་ཡ་ནའི་རྒྱལ་པོ་ཨུ་ཏྲ་ཡ་ན་སེ་ཁོང་ཏེ་ནེ་མཆོད་པ་ཕུལ་ལ་མཛད་དེ་ཏེ་ནེ་ཨ་ཟུག་སྟོན་པ་འཁོར་དང་བཅས་པ་བཞུགས་པ་མཛད་ཀ་རག། ཁོང་མཆོད་པ་ཕུལ་ལ་མཛད་དེ་ཨ་ཟུག་མཛད་ཀ་རག། ཨ་ཟུག་གདན་འདྲེན་ཞུ་མཛད་ཀ་རག་ཞུ་ཟེར། ཏེ་ཞུ་ཅིག་དང་སྟོན་པ་ཏེ་ནེ་བཞུགས། ཏེ་ནེ་ཁོང་ཏེ་ནེ་ བཞུགས་པ་ཅིག་དང་བཞུགས་པའི་དེ་ནི་གཡས་གཡོན་རིན་ཆེན་ས་འཛིན་དུ་བཞུགས་པའི་གཡས་དང་གཡོན་གཉིས་ཀ་ལ་པར་རིན་པོ་ཆེ་སྣ་བདུན་ལ་སོགས་པ་ད་ཅི་ཞུ་བ་ཚོ་རི་གཉིས་ཨི་ཟུག་གི་ཨ་ཟུག་གུ་པ་རྫུ་འཕྲུལ་སྟན་ན་མཛད་ཀ་ར་བཞུགས་མཁན་པོ་ནོག་ད་ཅི་ཞུ་བ་ཚོ། ཟས་མཆོག་རྩྭ་འཇམ་བདུད་རྩི་སོགས་ཡོང་ག་ད་དེའི་ནང་ནས་ཟས་མཆོག་དེ་ནས་པ་མི་ན་མི་ཡུན་དོན་ཅི་ཟེར་ན་ནི་ཟས་ནང་ནས་མཆོག་ཏུ་གྱུར་པ་ཤིང་ཏོག་ཁ་ཟས་ལ་སོགས་པ་དེ་ཟུག་དེ་དང་དུད་འགྲོ་རྣམས་ཀྱི་དེ་ནས་ཟས་བོ་མཆོག་ཏུ་གྱུར་པ་ས་བཟང་པོ་ཆུ་བཟང་པོ་ལ་སོགས་པ་དེ་ཟུག་མེད། འོ་ད་དེ་ཙོགས་ཀུན་སྟན་ན་མཛད་དེ་དེ་ནི་ང་ཟུག་རྫུ་འཕྲུལ་སྟན་ན་མཛད་དེ་མི་དང་འགྲོ་བ་སེམས་ཅན་ལ་སོགས་པ་དུད་འགྲོ་ལ་སོགས་པ་དེ་དག་གི་ཡིད་ཚིམ་པར་བྱོས་ག་ར་ཨ་ཟས་མཆོག་རྩྭ་འཇམ་བདུད་རྩི་འཚོ་བ་ཡིས། ཡོངས་སུ་གང་བར་མཛད་ལ། ཡོངས་གང་མཛད་པ་དེ་ལ་ཕྱག་འཚལ་ལོ་ཞུས་སེ། འོ་ད་ཚེས་པ་ 2 སི་ཞག་ག་རྫུ་འཕྲུལ་སྟན་ཅེས་གཙོ་བོ་དེ་ནི་འུ་ཟུག་ཞིག་ཡིན་ནོག་ཞུས་ཏེ་ན་ཟུག་ཡིན། ཐུགས་རྗེ་ཆེ་ཇུ་ལེ། དེ་ནས་དེ་དང་མཉམ་པོ་ངས་ཏེའུ་འོ་ད་ཏེའུ་ཞུ་ན་འགྲིག་ཅི་འདུག།